Aloy Sangate. Hello, ma. Aloy Makara. Hello. Aloy Sakhi. ऋतुराज बसंतर आगमन रे उद्यान रे किते सुंदर सुंदर फूल फुटी भ्रमर गुड़िक फूल उपर बसी मधु संग्रह करुछि संगाते। हेलो पा। आलोय सखी। हेलो पा। प्रजापतिटा ए फूलरु से फूलर उड़ी गुणुगुणु हेई केते सुंदर गीत गाउछि ना संगाते। हेलो। अनति दूर रे कुडु कुडु नाद करी झरणाटी अंका बंका ही बही जाउछि ना संगाते। हेलो। आलोय सखी। हेलो। ए उपवनर शोभाराशि को देखी मते किछि कहबा पई इच्छा होछि। आलोय संगाते। हेलो बोलो। सुनिबो ना। हेलो। मन के कि सुनिबो। हेलो। देखालो सखी उद्यान दिसि सुंदर हसुछि देखा ए फुला देखी भ्रमर देखल सखी उद्यान दिसे सुंदर हसुछि देखा ए फूला देखी भ्रमर देखल सखी उद्यान दिसे सुंदर। एले सखी सुनुछ ना फुटीची चंपा से पति उद्यान दिसे छटसी फुटीची चंपा से पति उद्यान दिसे छटसी सविता एई कानना किनिने उचित मन जलरे बासे कुमुदा देखि भ्रमर
ବଗିଚାର ସୁଷମାକୁ ଦେଖି ମୁଁ ତ ମୋ ମନର କଥା ତୁମ ପାଖେ କହିଦେଇଛି। ଆଲୋ ସଙ୍ଗାତେ, ହ୍ୟାଲୋ ତମର ଯଦି କିଛି କହିବାର ଅଛି ତାହେଲେ ଶୀଘ୍ର ଶୀଘ୍ର କହୁନ। ଠିକ ଅଛି ଲୋ। ଏ ଭଉଣୀ ମାନେ ହ୍ୟାଲୋ ଏ ଆମ ଅପାକୁ କହିଦେବା ଲୋ। ହଁ ଏ ଅପା କହିଲେ ରାଗିବନି କି ମ? ନାଇଁ ମ ଠିକ ଅଛି ଏ ସୁଲ ବୟସୀ ଯୁବା ଧାଙ୍ଗରି ଏ ମଲିମ କର, ସୁଲ ବୟସୀ ଯୁବ ଧାଙ୍ଗରି ଏ ମଲିମ କର, ରସିଆ ପିଲା ଦେଖି କରି କେତେ ବର। ଅପା, ତାହେଲେ ଶୁଣିବ ତ? କହୁନ। ଏ ଅପା ହଁ କହିଦଉଛି ଲୋ। କହୁନ। गुलाबी गुलाबी चेहरा तुम्हारा मोटा पुने जना, गुलाबी गुलाबी चेहरा तुम्हारा मोटा पुने जना, रूप ढाल ढाल दिसुचे मंजुला, रूप ढाल ढाल दिसुचे मंजुला, आगे देवई मान रसिया भमर केते बेले आखि दे दे बेलु दिवा, रसिया भमर केते बेले आखि दे दे बेलु जुबाना। ए अप्पा ହଁ ଆହୁରି ଅଛି ମ। କହୁନ। ଝରି ଝରଣାର ପାଣି ରେ ଅପା, ଝରି ଝରଣାର ପାଣି, ଝରି ଝରଣାର ପାଣି ରେ ଅପା, ଝରି ଝରଣାର ପାଣି, ମନର କଥା କୁଲୋ ମନେ ରଖିଅଛ ନାଇଁ ଅଭିମାନୀ, ମନର କଥା କୁଲୋ ମନେ ରଖିଅଛ ନାଇଁ ଅଭିମାନୀ, ସୁଆଲି ସୁଆଲି କଥା କହୁଛି, ସୁଆଲି ସୁଆଲି କଥା କହୁଛି, ଦେଖୁଥିବା ମନର ଦର୍ପଣ, କି ରସିଆ ଭମର କେତେ ବେଲେ ଆସି ଦେଇ ଦେ ବେଲୋ ଜୀବନ, କି ରସିଆ ଭମର କେତେ ବେଲେ ଆସି ଦେଇ ଦେ ବେଲୋ ଜୀବନ। ଆଲୋ ଏ ସଙ୍ଗାତେ, ହ୍ୟାଲୋ ଅପା। ଥାଉଲୋ ଥାଉ, ତମର ସେତିକି ଥଟ୍ଟା ପରିହାସ ସେତିକି ଥାଉ। ଠିକ ଅଛି ଲୋ। ହେଲୋ ଏ ସଖୀ, ହଁ ଅପା, ଆମେ ଉଦ୍ୟାନକୁ ଯୋଉ କାମରେ ଆସିଥିଲେ ସେଇଟା କରିନେବା ସଙ୍ଗାତେ। ଠିକ ଅଛି ଲୋ। ଆଲୋ ଏ ସଖୀ, ହ୍ୟାଲୋ ଦେଖୁନା ଉଦ୍ୟାନରେ ହେନା ଯାଇ ମଲ୍ଲି ଟଗର କେତେ ସୁନ୍ଦର ସୁନ୍ଦର ଫୁଲ ଫୁଟି ବହୁତ ସୁନ୍ଦର ଦେଖାଯାଉଛି ନା। ହ୍ୟାଲୋ ଆଲୋ ଏ ସଖୀ, ହ୍ୟାଲୋ ଏ ଉଦ୍ୟାନରୁ ସୁନ୍ଦର ସୁନ୍ଦର ଫୁଲ ବାଛି ଆମେ ନିଜ ନିଜ ଘରକୁ ନେଇଯିବା। ହ୍ୟାଲୋ ଅପା, ଆଲୋ ଏ ସଖୀ, ହ୍ୟାଲୋ ଦେଖ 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 लो मोर
ସାକ୍ଷୀ ମକର ଦେଖ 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 ଦେଖଲ ମୋର ସାକ୍ଷୀ ମକର ଫୁଲ ଫୁଟି ଦିଶେ ମନୋହର ମକର ଲୋ ফুলে উড়ি বুলে ভ্রমর দেখো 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 দেখাল মোর সাক্ষী মকরা দেখো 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 দেখাল মোর সাক্ষী মকরা ফুল ফুটি দিশে মনোহর মকর লো ফুলে উড়ি বুলে ভ্রমর আলু সঙ্গাতে শুনুছ না কুলু কুলু করি বগুছে ঝরଣା কোইলির মিঠা তান তোর সকিল কিনি নেউছে মন প্রজাপতি গুড়ে ই ফুলে সে ফুলে বহে মিঠা পবন তোর সকিল কিনি প্রেমে মগন ଚାଲ ଆମେ ଶୀଘ୍ର ଶୀଘ୍ର ଏଇ ଉଦ୍ୟାନରୁ ଫୁଲ ସଂଗ୍ରହ କରି ନିଜ ନିଜ ଘରକୁ ଚାଲିଯିବା। ଠିକ ଅଛି ବାପା। ଆଲୋ ସଖୀ ହ୍ୟାଲୋ ଏଇ ପଟରୁ କିଛି ଫୁଲ ମୁଁ ସଂଗ୍ରହ କରୁଛି, ତୁମେ 4 ଜଣ ଯାଇ ସେଇ ପଟରୁ କିଛି ଫୁଲ ସଂଗ୍ରହ କରି ଆଣ। ହ୍ୟାଲୋ।